ܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܐܙܠܚ ܠܦܣܘܩܐ ܚܡܝܫܝܐ، ܝܠܗ ܒܚܬܐ ܕܐܩܠܝܡ̈ܐ ܒܪܝܙܐ. ܐܩܠܝܡ̈ܐ ܒܪܝܙܐ ܒܬܪܘܝ ܣܗܡ̈ܐ، steppes ܘܒܪܝܐ. ܒܘܬ ܐܕܫܢܬܐ ܕܟܘܒܢ. ܫܘܬܦ ܡܘܙܓܐ ܒܐܣܟܡܐ ܦܥܘܠܐ ܒܝܗܒܠܬܐ ܕܫܡܗ̈ܐ ܘܕܝܠܝܬ̈ܐ ܪ̈ܫܝܐ ܕܐܩܠܝܡ̈ܐ ܒܪܝܙܐ. ܫܡܢ̈ܐ ܘܫܡܗ̈ܐ ܕܦܠܛܝ ܕܐܩܠܝܡ̈ܐ ܒܪܝܙܐ ܝܠܗܝ ܦܥܘܠܐ ܕܡܘܙܓܐ. ܦܥܘܠܐ ܕܡܘܙܓܐ ܕܒܪܐ ܓܘܝܗܝ ܕܐܢܝ ܦܢܝܬ̈ܐ. ܩܝܕܬܐ ܫܬܚܐ ܘܝܥܝܬܐ ܘܚܝܘܐ ܘܥܦܪܐ ܘܐܕܫܐ ܕܚܝܘܬܐ ܘܬܚܘܒܐ ܕܡܘܙܓܝ̈ܐ ܘܣܬܬܐ ܕܬܚܘܒܐ ܕܒܪܝܐ ܘܐܪ̈ܥܬܐ ܕsteppes ܓܠܠ̈ܐ. ܦܐ ܐܘܐ ܡܐ ܝܠܗ ܟܠ ܚܕ ܕܝܠܝܬ̈ܐ، ܐܢܐ ܦܢܝܬ̈ܐ ܕܟܡ ܐܡܪܚ ܠܗܝ، ܠܒܘܬ ܕܐܟܝ ܕܐܡܪܢ ܫܬܚܐ، ܝܥܝܬܐ ܕܫܬܚܐ، ܕܝܠܗ ܝܥܝܬܐ ܘܚܝܘܐ، ܥܦܪܐ ܘܐܕܫܐ ܘܫܪܟܐ. ܐܝܬ ܚܕ ܦܪܨܘܦܐ ܓܐܘܓܪܦܝܐ ܫܡܗ ܟܘܒܢ، ܡܨܐ ܠܗ ܒܫܢܬܐ ܕ1918 ܓܪܫܐ ܚܕ ܬܚܘܬܗ. ܐܘܢ ܕܝܠܗ ܣܦܝܩܐ ܕܝܠܗ ܓܘܒܝܐ. ܡܨܐ ܠܗ ܒܫܢܬܐ ܕ1918 ܡܢ ܣܬܬܐ ܕܐܢܝ ܬܚܘܒ̈ܐ، ܐܢܝ ܕܟܡ ܐܡܪܚ ܠܗ ܟܠ ܐܢܐ، ܡܨܐ ܠܗ ܕܥܒܕ ܠܗ تحديد ܐܢܐ ܬܚܘܒ̈ܐ، ܡܦܠܚܬܐ ܕܚܘܫܒܢ̈ܐ ܕܝܠܢܝ̈ܐ ܒܡܛܪܐ. ܡܘܦܠܚ ܠܗ إحصائيات ܕܝܠܗ ܦܪܝܫܐ ܓܘ ܡܛܪܐ. ܘܗܕܟ ܐܣܪ ܠܗ ܒܝܢ ܚܡܝܡܘܬܐ ܘܡܛܪܐ. ܓܘ ܕܐܢܐ ܬܪܝ ܡܘܙܓ̈ܐ، ܕܐܢܐ ܬܪܝ ܐܣܛܘܟܣ̈ܐ ܕܡܘܙܓܐ، ܚܡܝܡܘܬܐ ܡܛܪܐ، ܐܣܪ ܓܘܝܗܝ ܘܗܕܟ ܡܨܐ ܠܗ ܣܬܬܐ تحديد ܐܢܝ ܬܚܘܒ̈ܐ ܕܐܢܝ ܦܢܝܬ̈ܐ. ܘܐܣܪ ܠܗ ܣܚܐ ܪܛܝܒܐ ܕܒܪܝܐ، ܐܟܐ ܒܬ ܓܪܫܚ ܬܚܘܬܗ، ܣܚܐ ܪܛܝܒܐ ܕܒܪܝܐ، ܟܡ ܐܣܪ ܠܗ ܓܘ ܬܪܡܝܬܐ ܕܐܕܫܢܬܐ ܕܡܘܙܓܐ، ܓܘ ܦܢܝܬ̈ܐ ܕܦܠܚ ܓܘܝܗܝ ܡܛܪܐ، ܒܨܘܪܬܐ ܡܬܘܟܣܬܐ ܒܡܬܚܐ ܕܝܘܡܝܐ ܕܫܬܐ، ܒܚܛܐ ܕܡܛܪܐ ܫܘܐ 20 ܣܢܬܝܡ̈ܐ. ܡܨܥܐ ܕܡܛܪܐ ܗܘܐ ܓܘ ܕܐܢܐ ܦܢܝܬ̈ܐ، ܟܠ ܝܘܡܢ̈ܐ ܕܫܬܐ ܗܘܝ 20 ܣܢܬܝܡ̈ܐ. ܐܠܐ ܗܘܝܐ ܓܘ ܚܡܝܡܘܬܐ ܫܬܝܬܐ ܒܝܢ 5 ܗܠ 10 ܐܡܝ̈ܐ. ܩܕܡ ܕܐܙܠܚ ܒܘܫ ܦܘܫܩܐ ܓܘ ܕܐܘܐ، ܒܣ ܟܒܥܚ ܐܡܪܚ ܡܐ ܝܠܗ ܐܘܐ ܣܚܐ ܪܛܝܒܐ. ܣܚܐ ܪܛܝܒܐ ܝܠܗ ܐܘ ܡܬܚܐ ܕܡܫܡܗ ܒܡܬܚܐ ܕܫܬܐ ܒܣܓܝܐܘܬܐ ܕܡܛܪܐ. ܝܥܢܝ ܝܠܗ ܐܘ ܦܢܝܬܐ ܐܘ ܡܬܚܐ، ܐܝ، ܝܥܢܝ ܐܘ، ܐܝ فترة التي تطلق، ܐܝ فترة ܦܝܫܐ ܐܡܝܪܐ ܥܠ ܡܬܚܐ ܕܫܬܐ ܕܐܝܬ ܓܘܗ ܣܓܝܐܘܬ ܡܛܪܐ. ܕܐܝ ܦܢܝܬܐ. فإذن ܠܐܟܐ ܟܘܒܢ ܡܘܦܠܚ ܠܗ ܐܣܘܪܐ ما بين ܚܡܝܡܘܬܐ ܘܡܛܪܐ. ܟܡ ܦܠܛ ܠܗ ܓܘ ܣܬܬܐ ܕܐܢܝ ܬܚܘܒ̈ܐ. ܡܢܕܝ ܐܚܪܢܐ. فإذن ܠܐܟܐ ܐܘܐ ܣܚܐ ܪܛܝܒܐ ܐܣܝܪܐ ܓܘ ܦܢܝܬܐ ܕܗܘܐ ܡܬܘܟܣܬܐ، ܦܠܚ ܓܘܗ ܡܛܪܐ ܡܬܘܟܣܬܐ ܡܬܚܐ ܕܝܘܡܢ̈ܐ ܕܫܬܐ، ܫܘܐ 20 ܣܢܬܝܡ̈ܐ، ܟܠ ܡܬܚܐ ܕܫܬܐ ܩܘܪܒܐ ܗܘܐ 20 ܣܢܬܝܡ̈ܐ. ܐܠܐ ܚܡܝܡܘܬܐ ܒܝܢ 5 ܘ10 ܐܡܝ̈ܐ. ܐܠܐ ܦܐܫ ܚܛܐ ܕܡܛܪܐ ܫܘܝܐ ܡܢ ܓܘ ܡܨܥܐ ܕܚܡܝܡܘܬܐ ܫܬܝܬܐ 25 ܐܡܝ̈ܐ. ܐܟܐ ܐܝܡܢ ܕܡܛܝܐ ܕܪܓܐ ܕܚܡܝܡܘܬܐ 25 ܐܡܝ̈ܐ، ܐܟܐ ܒܗܘܐ ܡܪܙܐ ܕܪܛܝܒܐ ܓܘ steppes، ܒܚܠܛܐ ܝܠܗ 36 ܣܢܬܝܡ̈ܐ. ܐܝܐ ܕܐܟܝ؟ ܚܛܐ ܕܡܛܪܐ ܫܘܝܐ، ܝܥܢܝ ܕܐܡܪܝ ܠܗ خط المطر المتساوي، ܝܥܢܝ ܩܘܪܒܐܝܬ ܟܠ ܫܢܬܐ ܕܟܐ ܗܘܐ، ܗܘܐ 25 ܚܛܐ ܕܡܛܪܐ ܐܡܝ̈ܐ، ܡܨܥܐ ܕܚܡܝܡܘܬܐ ܕܗܘܐ 25 ܐܡܝ̈ܐ. ܐܟܐ ܒܬ ܗܘܐ 32 ܣܢܬܝܡ̈ܐ. ܬܢܝܢ ܐܟܐ ܓܗܐ ܐܚܪܬܐ. ܐܢ ܗܘܐ ܚܛܐ ܕܡܛܪܐ ܫܘܐ 20 ܣܢܬܝܡ̈ܐ، ܥܕܢܐ ܗܘܝ ܡܨܥܐ ܕܚܡܝܡܘܬܐ ܫܬܝܬܐ ܒܝܢ 5 ܠ10 ܓܘ 100. ܐܠܐ ܚܛܐ ܕܡܛܪܐ ܫܘܐ ܡܢ ܓܘ ܡܨܥܐ ܕܚܡܝܡܘܬܐ ܫܬܝܬܐ 25 ܓܘ 100، ܐܢ ܗܘܐ ܚܛܐ ܕܡܛܪܐ، ܐܢ ܗܘܐ 25 ܓܘ 100، فإذن ܚܛܐ ܕܡܛܪܐ ܒܬ ܗܘܐ 32 ܣܢܬܝܡ̈ܐ. ܕܪܓܐ ܕܚܡܝܡܘܬܐ 25 ܒܬ ܗܘܝܐ، ܚܛܐ ܕܡܛܪܐ ܡܛܐ 32 ܣܢܬܝܡ̈ܐ. ܐܗܐ ܒܗܘܐ ܡܪܙܐ ܕܪܛܝܒܐ ܡܪܝ ܙܪܥܐ ܝܗܘܐ ܓܘ ܐܣܬܦܣ ܡܢ ܓܘ ܚܛܐ ܕܡܬܪܐ 40. ܡܢ ܓܘ ܚܛܐ ܕܡܬܪܐ 40، ܕܪܓܐ ܕܚܝܡܘܬܐ ܒܬ ܗܘܝܐ 10%. فإذن ܐܘܐ ܡܪܝ ܙܪܥܐ ܝܗܘܐ ܕܝܗ ܒܐܡܪܐ ܒܚܣܐ، ܠܚܦܐ ܪܛܝܒܐ ܕܝܠܗ ܓܘ ܐܣܬܦܣ، ܓܠܢ̈ܐ ܟܪܝܐ، ܕܐܟܝ ܗܘܐ ܡܘܙܓܐ ܓܘܝܗܝ؟ ܘܪܕ ܕܐܗܐ ܚܛܐ ܕܡܬܪܐ، ܫܬܐܝܬ ܝܥܢܝ 40 ܣܢܬܝܡ، ܒܪܩܘܒܠ ܗܘܝܐ ܚܡܝܡܘܬܐ 10. ܐܠܐ ܐܢ ܗܘܐ ܚܛܐ ܕܡܬܪܐ 64 ܣܢܬܝܡ̈ܐ، ܡܛܝܐ ܕܪܓܐ ܕܚܡܝܡܘܬܐ 25%. 25%. ܐܝܬܢ، ܝܥܢܝ ܬܚܐ، ܕܐܟ ܕܚܙܐ ܠܢ ܒܠܕܝܡܝܪ ܟܘܦܢ، ܫܩܠ ܠܗ ܡܬܪܐ ܘܚܡܝܡܘܬܐ ܓܘ ܣܬܬܐ ܕܐܢܝ ܬܚܘܒ̈ܐ ܕܐܢܝ ܦܢܝ̈ܬܐ. ܩܕܡ ܕܐܙܠܢ ܠتعليل، ܐܟܐ ܐܝܬܢ تعليل، ܒܣ ܚܕ ܡܢܗܪܬܐ ܐܠ ܕܒܠܕܝܡܝܪ ܟܘܦܢ. ܒܠܕܝܡܝܪ ܟܘܦܢ ܝܠܗ ܝܕܘܥܐ ܪܘܣܝܐ ܗܘܝܬܐ، ܝܠܗ ܐܠܡܢܝܐ ܕܫܪܫܐ، ܐܠܡܢܝܐ أصل ܝܠܗ، ܝܠܗ ܡܢ ܝܕܘܥܐ ܓܘܓܪܦܝܐ ܡܘܙܓܝܬܐ، جغرافيا مناخية. ܥܒܕ ܠܗ ܓܪܒܝܬ̈ܐ ܥܬܝܩ̈ܐ ܪܒܐ، ܝܥܢܝ ܡܢ ܙܒܢܐ، ܘܪܒܐ ܥܒܕ ܠܗ ܓܪܒܝܬ̈ܐ ܩܐ ܦܠܚܬܐ ܕܡܘܙܓܐ ܓܘ ܫܬܐ ܦܢܝ̈ܬܐ ܕܥܠܡܐ، ܬܒܝܠ. ܘܗܕܟ ܕܟܠܗ ܒܫܘܪܝܐ ܠܚܡܝܡܘܬܐ، ܒܬܪ ܗܕܟ ܕܟܠܗ ܠܚܡܝܡܘܬܐ ܘܡܛܪܐ. ܫܘܡܗܐ ܕܝܗ ܘتصنيف ܕܝܗ ܦܠܛ ܠܗ ܓܗܐ ܩܕܡܝܬܐ ܛܒܝܥܐ ܓܘ ܟܬܒܐ ܫܢܬ 1918. ܘܒܬܪ ܗܕܟ ܡܫܘܪܐ ܠܗ ܢܝܚܐ ܢܝܚܐ ܡܛܝܐ ܗܘܐ ܠܗ ܒܝܕ ܠܗ ܒܘܫ ܛܒܐ ܐܘܐ ܦܠܚܬܐ. ܗܠ ܕܡܨܐ ܠܗ ܬܕ ܥܒܕ ܠܗ ܒܨܘܪܬܐ ܓܡܝܪܬܐ ܒܫܢܬ 1936. ܦܠܚ ܠܗ ܓܘ ܐܪܡܢܝܐ ܓܘ ܕܝܩܘܬܐ ܐܪܥܝܬܐ، الأرصاد الجوية، ܦܠܚ ܠܗ ܒܘܫ ܝܬܝܪ ܡܢ 40 ܫܢ̈ܐ. ܐܘܐ ܝܗܘܐ ܚܕܟܡܐ ܝܕܥܬ̈ܐ ܐܠ ܕܒܠܕܝܡܝܪ ܟܘܦܢ، ܐܘܐ ܝܕܘܥܐ ܡܘܙܓܝܐ. ܐܝܬܢ ܐܟܐ تعليل، ܡܬܪܐ ܕܐܩܡܐ ܩܪܝܪܐ ܗܘܝܐ ܡܥܒܕܢܘܬܐ ܒܘܫ ܪܒܐ ܡܢ ܐܩܡܐ ܕܪܝܡܝ ܓܘܗ ܕܪܓܐ ܕܚܡܝܡܘܬܐ. ܝܥܢܝ ܡܬܪܐ ܕܙܒܢܐ ܩܪܝܪܐ ܒܘܫ ܪܒܐ ܡܥܒܕܢܘܬܐ ܡܢ ܡܬܪܐ ܕܗܘܐ ܙܒܢܐ ܕܝܗ ܚܡܝܡܐ. ܒܘܢܝܐ، ܗܝ ܡܐ ܕܡܛܠܩܝ ܠܗ ܡܬܪܐ ܒܐܩܡܐ ܩܪܝܪܐ ܡܥܒܕܢܘܬܐ ܕܚܡܝܡܘܬܐ، ܒܐܘܪܚܐ ܕܗܘܓܢܬܐ ܝܠܗ ܗܪ ܒܘܫ ܒܨܘܪܐ ܡܢ ܡܐ ܕܛܠܩܝ ܠܗ ܡܬܪܐ ܕܐܩܡܐ ܚܡܝܡܐ. فإذن ܠܐܟܐ تعليل. ܡܬܪܐ ܕܐܬܝܐ ܒܙܒܢܐ ܕܣܬܘܐ ܘܒܙܒܢܐ ܕܩܪܝܪܐ، ܝܠܗ ܡܥܒܕܢܘܬܐ ܒܘܫ ܪܒܐ، تأثير ܕܝܗ ܒܘܫ ܪܒܐ ܝܠܗ ܥܠ ܥܠܬܐ ܡܢ ܐܩܡܐ ܕܐܬܝ ܓܘܗ ܡܬܪܐ ܘܗܘܐ ܚܡܝܡܐ. ܣܒܒ ܡܐ ܕܛܠܩܝ ܠܗ ܡܬܪܐ ܒܗܘ ܐܩܡܐ ܩܪܝܪܐ ܡܢ ܡܝܐ ܒܐܘܪܚܐ ܕܗܘܓܢܬܐ، ܡܥܒܕܢܘܬܐ ܕܚܡܝܡܘܬܐ طبعا، ܗܪ ܒܗܘܐ ܒܘܫ ܒܨܘܪܐ ܡܢ ܡܐ ܕܛܠܩܝ ܠܗ ܡܢ ܡܬܪܐ ܒܐܩܡܐ ܕܚܡܝܡܐ. ܒܨܘܪܘܬܐ ܕܝܥܝܬܐ ܒܐܣܟܡܐ ܓܠܝܐ ܝܗܒܠ ܡܚܘܝܢܐ ܥܠ ܚܝܢܘܬܐ ܕܒܪܝܙܘܬܐ. ܐܝܡܢ ܕܚܙܚ ܐܢܐ ܐܣܟܡܐ ܕܝܥܝܬܐ ܡܢ ܒܨܘܪܝ، ܐܘ ܡܢ ܐܣܟܡܐ ܕܝܗܝ، ܒܝܕܥܚ ܡܐ ܝܠܗ، ܝܠܗ ܚܕ ܡܚܘܝܢܐ، ܚܕ مؤشر على أنه ܐܢܐ ܦܢܝ̈ܬܐ ܐܝܬ ܪܒܐ ܚܝܠܢܘܬܐ ܕܒܪܝܙܘܬܐ ܓܘܗ. ܐܦ ܡܨܝܢܬܐ ܝܠܗ ܚܙܝܬܐ ܕܥܬܩܐ ܕܚܙܘܐ ܕܒܪܝܙܘܬܐ ܒܐܘܪܚܐ ܕܐܕܫܐ ܕܚܝܘܬܐ ܦܪܝܣܬܐ ܒܐܢܝ ܐܩܠܝܡ̈ܐ. ܗܡ ܒܬ ܝܕܥܚ ܡܢ ܓܠܝܬܐ ܕܝܠܗ، ܓܠܝܬܐ ܕܒܪܝܙܘܬܐ ܓܘ ܕܐܢܝ ܦܢܝ̈ܬܐ، ܡܢ ܕܐܢܝ ܐܕܫ̈ܐ ܕܚܝܘܬܐ ܕܝܠܗ ܦܪܝܣܐ ܓܘ ܕܐܢܝ ܐܩܠܝܡ̈ܐ. ܐܬܚ ܠܦܘܠܓܐ ܓܘܓܪܦܝܐ ܕܐܩܠܝܡ̈ܐ ܒܪܝܙܐ ܦܘܬ ܐܕܫܢܬܐ ܕܟܘܦܢ. ܠܐ ܣܦܩܐ ܝܒܫܬܐ ܡܢ ܝܒܝܫܬܐ ܕܬܒܝܠ، ܡܢ ܦܢܝ̈ܬܐ ܕܒܪܝܐ ܕܝܡܪܝ ܠܗ ܐܩܠܝܡ̈ܐ ܒܪܝܙܐ. ܠܐܗܐ ܐܩܠܝܡ̈ܐ ܒܪܝܙܐ ܫܩܠ ܫܬܝܚܘܝܬ̈ܐ ܪܘܝܚܐ ܡܢ ܫܬܚܐ ܕܐܪܥܐ. ܪܒܐ ܫܬܝܚܘܝܬ̈ܐ ܫܩܠܝ ܐܢܐ ܒܪܝܐ، ܕܘܟܢ̈ܐ ܒܪܝܙܐ. ܘܠܬܚܦܬܐ ܫܘܦܢܐ ܡܨܝܢܬܐ ܝܠܗ ܚܫܒܢܬܐ ܕܕܪܓܐ ܕܚܡܝܡܘܬܐ ܒܐܢܝ ܐܩܠܝܡ̈ܐ ܒܪܝܙܐ ܝܠܗ ܗܘ ܐܣܐ ܒܐܝܐ ܦܠܚܬܐ. ܥܠ ܕܐܗܐ ܦܝܫܝ ܡܦܘܠܓܐ، ܝܥܢܝ ܥܠ ܕܐܘܐ ܐܣܐ ܕܪܓܐ ܕܚܡܝܡܘܬܐ، ܐܘ ܐܣܐ ܐܢܢܩܝܐ ܝܠܗ، ܬܕܝܕܚ ܐܩܠܝܡ̈ܐ ܒܪܝܙܐ ܐܝܟܐ ܝܠܗ، ܥܠ ܕܐܘܐ ܐܣܐ ܦܝܫܠܗ ܡܦܘܠܓܐ ܒܪܝܐ، الصحاري ܦܝܫܠܗ ܡܦܘܠܓܐ ܠܬܪܝ ܡܢܕܝܢ̈ܐ، ܬܪܝ ܚܙܘܐ، ܐܘ ܬܪܝ ܫܟܠ̈ܐ. ܡܢܕܝ ܩܕܡܝܐ ܝܠܗ ܒܪܝܐ ܚܡܝܡܐ، ܘܕܬܪܝ ܝܠܗ ܒܪܝܐ ܩܪܝܪܐ. ܒܪܝܐ ܚܡܝܡܐ، ܡܐ ܐܝܬ ܓܘܗ؟ ܫܩܠܝ ܒܪܝܟܐ ܡܝܡܝ ܦܢܝܬܐ ܕܝ ܢܦܠܝ، ܘܫܩܠܝ ܒܨܘܪܬܐ ܪܫܝܬܐ ܦܢܝܬܐ، ܘܦܢܝܬܐ ܕܦܪܣܐ ܓܘܗ ܠܦ̈ܐ ܦܘܚܝ̈ܐ ܢܚܘܬܐ. ܠܦ̈ܐ ܦܘܚܝ̈ܐ ܢܚܘܬܐ، ܝܥܢܝ تيارات هوائية هابطة، ܘܐܢܐ ܝܗܘܝ ܚܡܝܡ̈ܐ ܡܪܝ ܚܠܘܨܝܐ ܥܠܝܐ. ܡܪܝ ܚܠܘܨܝܐ ܥܠܝܐ. ܒܐܗܐ ܗܘܐ ܐܝܟܢܝܘܬܐ ܠܐ ܚܫܝܚܐ ܠܡܛܪܐ. ܣܒܒ ܠܐ ܫܒܩܝ، ܗܘܝ ܒܪܘܙܐ ܠܐ ܫܒܩܝ، ܠܐ ܝܠܗ ܪܛܘܒܢܐ، ܬܐ ܨܠܝ ܬܐ ܕܐܬܝ ܡܛܪܐ، ܕܢܦܠܝ ܡܛܪܐ، ܐܠܐ ܗܘܝ ܒܪܘܙܐ. ܡܢ ܗܕܟ ܐܝܟܢܝܘܬܐ ܕܝܗ ܠܐ ܝܠܗ ܚܫܝܚܐ ܬܐ ܕܐܬܝ ܡܛܪܐ. ܡܢ ܗܕܟ ܡܨܝܢܬܐ ܝܠܗ ܚܫܒܢܬܐ ܕܒܪܝܐ ܡܢ ܓܘ ܦܢܝܬܐ ܕܦܘܚܐ ܬܓܪܝܐ. ܐܢܐ ܦܢܝܬܐ ܕܒܪܝܐ ܟܐ ܢܦܠܝ ܓܘ، من ضمن ܓܘ، ܝܥܢܝ ܡܢ ܦܢܝܬܐ ܦܝܫܝ ܡܚܘܫܒܢܐ ܕܢܦܠܝ ܓܘ ܐܘ ܕܐܬܝ ܐܠܝܗܝ ܦܘܚܐ ܬܓܪܝܐ. ܡܐܟ ܒܪܝܐ ܓܘܪܬܐ ܕܝܠܗ ܓܘ ܐܦܪܝܩܝܐ، ܘܐܝܬܢ ܒܪܝܐ ܕܐܬܐܓܡܐ ܓܘ ܐܡܪܝܟܐ ܬܝܡܢܝܬܐ، ܘܐܝܬܢ ܟܠܗܪܝ ܓܘ ܐܦܪܝܩܝܐ، ܘܐܝܬܢ ܒܪܝܐ ܕܡܥܪܒܐ ܕܐܘܣܬܪܠܝܐ. ܐܢܐ ܦܢܝܬܐ ܝܠܗ ܕܓܘܗ ܒܪܝܙܘܬܐ. ܡܢ ܕܝܠܝܬܐ ܡܘܙܓܝܐ ܕܐܢܐ ܒܪܝܐ ܚܡܝܡ̈ܐ، ܡܢܕܝ ܩܕܡܝܐ ܫܡܗܝ، ܡܐ ܝܠܗ ܕܝܠܝܬܐ ܕܒܪܝܐ ܚܡܝܡ̈ܐ؟ ܡܢܕܝ ܩܕܡܝܐ ܫܡܗܝ ܒܪܘܝܚܘܬܐ ܐܘ ܡܬܚܐ ܕܚܡܝܡܘܬܐ ܝܘܡܝܐ ܫܬܝܐ ܓܘܪܐ. ܗܠܒܬ ܓܘ ܕܐܢܐ ܦܢܝܬܐ ܕܒܪܝܐ ܐܢܐ ܒܪܝܙܐ ܝܠܗ ܪܒܐ ܕܪܓܐ ܕܚܡܝܡܘܬܐ ܝܘܡܝܬܐ ܘܫܬܝܬܐ ܥܠܝܬܐ ܝܠܗ ܐܘ ܓܘܪܐ ܝܠܗ ܓܘܗ. ܐܝܟ ܛܘܦܣܐ ܒܠܟܐ ܕܗܘܐ ܡܨܥܬ ܕܪܓܐ ܕܚܡܝܡܘܬܐ ܒܝܪܚܐ ܕܟܢܘܢ ܬܪܝܢܐ. ܟܢܘܢ ܬܪܝܢܐ. ܝܥܢܝ ܒܝܪܚܐ ܕ1 ܟܐ ܡܛܝܐ ܠ12%. ܐܝܐ ܐܝܡܢ؟ ܓܘ ܕܐܘܐ ܝܪܚܐ ܕܟܢܘܢ ܬܪܝܢܐ. ܐܠܐ ܒܨܪܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܠܓܪܘܙܐ 0%. ܓܪܘܙܐ 0. ܕܐܟܝ ܕܝܠܗ ܓܘ ܦܢܝܬܐ ܕܒܪܝܐ ܓܘܪܬܐ ܬܡܢܪܣܬ ܕܝܡܪܝ ܠܗ ܓܘ جزائر. ܟܡܝܘܬܐ ܕܗܘܓܢܬܐ ܗܘܝܐ ܥܠܝܬܐ، ܗܘ ܥܠܝܬܐ ܒܥܕܢܐ ܕܒܨܪܐ ܪܛܝܒܘܬܐ ܦܚܡܝܬܐ. ܗܠܒܬ ܗܘܓܢܬܐ تبخر، ܐܝܡܢ ܕܕܚܠܚ ܬܪܝ، ܗܘܝܐ ܒܘܫ ܥܠܝܬܐ نسبة ܕܝܗ. ܗܘܝܐ ܒܘܫ ܥܠܝܬܐ ܦܚܡܘܬܐ ܕܝܗ. ܘܕܐܢܝ ܦܢܝܬܐ ܕܒܪܝܐ. ܕܬܠܬܐ ܒܨܪܐ ܪܛܝܒܘܬܐ ܦܚܡܝܬܐ. ܡܨܪܐ ܪܛܝܒܘܬܐ، ܗܕܟ ܟܡܝܘܬܐ ܕܗܘܓܢܬܐ ܒܘܫ ܒܬ ܙܝܕܐ. ܙܝܕܐ ܪܛܝܒܘܬܐ ܦܚܡܝܬܐ، ܒܠܟܐ ܕܡܛܝܐ ܪܛܝܒܘܬܐ ܦܚܡܝܬܐ ܓܘ ܦܢܝܬܐ ܕܚܪܬܐ 5.9، ܝܥܢܝ ܩܘܪܒܐ ܕ6. ܠܐ، ܠܐ ܚܠܛܐ، ܘܠܐ ܓܠܝܬܐ ܓܘ ܟܬܒܬܐ، 9.5. 9.5 ܡܕܪܣܬܘܬܐ ܝܠܗ، ܐܢ ܠܐ ܓܠܛܐ، 9.5 ܓܘ 100. ܐܝܐ ܡܝܠܗ ܡܛܝܐ ܪܛܝܒܘܬܐ ܦܚܡܝܬܐ ܓܘ ܕܗܝ ܦܢܝܬܐ ܕܬܡܢܪܣܬ 9.5. ܐܠܐ ܡܨܥܬ ܡܛܪܐ ܫܬܐܝܬ ܗܡ ܠܐ ܝܠܗ ܫܠܝܐ، ܡܣܒܒ ܝܠܗ ܦܢܝܬܐ ܒܪܝܝܐ. ܠܐ ܗܘܐ ܣܬܝܬܐ. ܐܝܡܢ ܥܒܪܚ ܠܗ ܐܝܐ نقطة ܕ4. ܐܝ 4 ܝܠܗ. ܡܨܥܬ ܫܬܐܝܬ ܕܡܛܪܐ ܠܐ ܝܠܗ ܣܬܝܬܐ. ܓܘ ܬܝܡܢܐ، ܓܘ ܬܡܢܪܣܬ ܕܝܠܗ ܒܪܝܐ ܓܘܪܬܐ ܓܘ جزائر، صحراء الكبرى ܓܘ جزائر. ܚܫܬܐ ܢܦܠܗ ܡܛܪܐ ܓܘܗ ܡܬܚܐ 150 ܡܠܝܡ. ܗܢܐ ܝܥܢܝ 3.6 ܐܘ 6، ܡܕܪܣܐ ܚܪܡܝܐ، 6.3 ܒܘܨܐ. ܚܫܬܐ ܐܚܪܬܐ ܢܦܠܗ ܡܛܪܐ ܐܝܟ 6.4، ܗܡ ܡܕܪܣܐ ܚܪܐ، 6.4. 6.4 ܡܠܝܡ، ܗܢܐ ܕܝܢ 25.0 ܒܘܨܐ. ܐܝܕܢ ܠܐܟܐ ܟܐ ܚܠܦܝ ܡܢ ܫܢܬܐ ܠܫܢܬܐ، ܡܢ ܡܬܚܐ ܠܡܬܚܐ، ܟܡܝܘܬܐ ܕܡܛܪܐ ܢܦܝܠܐ ܓܘ ܕܐܢܐ ܦܢܝܬܐ. 0.25، 0.25 ܝܠܗ، ܠܐ 0، 0.25 ܒܘܨܐ. ܒܪܐ ܠܗ ܕܢܦܠܝ ܡܛܪܐ ܓܘ ܦܢܝܬܐ ܕܬܡܢܪܣܬ ܐܝܟ 44 ܡܠܝܡ ܡܬܚܐ 3 ܫܥ̈ܐ ܒܠܚܘܕ. ܗܪ ܓܘ ܕܐܝܐ ܒܪܝܐ ܕܬܡܢܪܣܬ ܓܘ جزائر، ܚܫܬܐ ܢܦܠܗ ܡܛܪܐ ܓܘܗ ܐܝܟ 44 ܡܠܝܡ ܡܬܚܐ ܒܣ 3 ܫܥ̈ܐ. ܝܥܢܝ ܝܠܗ ܬܠܬܐ ܡܢ ܐܪܒܥܐ ܕܟܡܝܘܬܐ ܒܗܝ ܫܢܬܐ. ܝܥܢܝ ܪܒܐ ܐܬܐ ܠܗ ܟܡܝܘܬܐ. ܝܥܢܝ ܡܬܚܐ ܫܢܬܐ ܬܠܬܐ ܐܪܒܥܐ، ܬܠܬܐ ܡܢ ܐܪܒܥܐ ܡܢ ܐܬܝܐ، ܡܢ ܟܡܝܘܬܐ ܡܛܪܐ ܕܐܬܐ ܠܗ ܒܗܝ ܫܢܬܐ، ܒܥܝܐ 3 ܣܥ̈ܐ ܐܬܐ ܠܗ. ܘܒܐܗܐ ܐܝܟܢܝܘܬܐ ܠܐ ܝܠܗ ܡܨܝܢܬܐ ܩܝܡܬܐ ܕܙܪܥܬܐ، ܣܒܒ ܕܐܝܬ ܕܒܕܒܬܐ ܓܘܪܬܐ ܟܘ ܟܡܝܘܬܐ ܕܡܛܪܐ ܢܦܝܠܐ. ܡܢ ܗܕܟ ܠܐ ܡܨܝ ܡܩܝܡܝ ܙܪܥܬܐ ܟܘ ܕܐܢܝ ܦܢܝ̈ܬܐ ܕܠܐ ܫܩܝܐ، ܕܠܐ ܡܫܬܘܝܐ. ܐܦ ܡܪ̈ܥܝܐ ܩܝܡܝ ܓܘܝܗܝ ܝܠܗ ܥܪܝܣܐ، ܝܠܗ ܠܩܢܛܐ، ܗܡ ܐܢܝ ܫܝܒܢ̈ܐ ܥܒܕܝ ܬܝ ܥܪ̈ܒܐ ܟܘ ܕܐܢܝ ܦܢܝ̈ܬܐ ܡܪ̈ܥܝܐ، ܗܡ ܐܝܬ ܠܗ ܚܕ ܩܢܛܐ ܠܟܘ ܐܠܗ، ܣܒܒ ܐܝܟܢܝܘܬܐ ܡܙܓܝܐ ܥܣܩܐ ܝܠܗ ܠܐܟܐ. ܡܛܪܐ ܒܨܘܪܐ ܝܠܗ. ܘܥܣܩܐ ܥܡܝ ܪܘܝܬܐ ܕܓܠܠ̈ܐ. ܓܠܠ̈ܐ ܣܢܩܝ ܠܡܛܪܐ، ܬܟܠܝ ܠܡܛܪܐ. ܒܡܐ ܐܢܘ ܠܝܬ ܡܛܪܐ ܐܘ ܒܨܘܪܐ ܕܒܕܒܬܐ ܒܪܝ ܓܘܝܗܝ، ܡܢ ܗܕܟ ܠܐ ܩܝܡ ܠܐ ܪܘܝ ܓܠܐ ܟܘ ܕܐܢܝ ܦܢܝ̈ܬܐ. ܫܒܘܩ ܡܢ، ܐܝܬܠܢ ܕܪܓܐ ܥܠܝܐ ܕܚܡܝܡܘܬܐ. ܫܒܘܩ ܡܢ ܡܛܪܬܐ ܕܝܠܗ ܕܒܕܒܬܐ ܒܨܘܪܐ، ܐܠܐ ܕܪܓܐ ܕܚܡܝܡܘܬܐ ܐܟܐ ܝܠܗ ܥܠܝܐ. ܥܒܕܝ ܥܠ ܡܫܚܢܬܐ ܕܦܘܚܐ ܓܘ ܓܫܬܐ ܫܛܚܐ ܕܐܪܥܐ. ܝܥܢܝ ܚܕ ܡܢܕܝ ܠܐ ܒܣܝܡܐ ܝܠܗ ܟܘ ܒܪܝܐ ܟܘ صحراء، ܕܐܬܝ ܗܪ ܦܘܚܐ ܫܚܝܢܐ، ܕܝܠܗ ܒܐܬܝܐ ܡܢ، ܝܥܢܝ ܡܢ ܒܪܝܐ. ܘܗܕܟ ܐܝܡܢ ܕܐܬܝ ܐܢܝ ܦܘܚܐ، ܥܒܕܝ ܥܠ ܡܫܚܢܬܐ ܕܦܘܚܐ ܐܝܡܢ ܕܓܝܫܝ ܡܢ ܫܛܚܐ ܕܐܪܥܐ. ܡܬܝ ܕܪܓܐ ܕܚܡܝܡܘܬܐ ܕܪܡܠܐ ܘܫܘܥܐ ܒܬܪ ܛܗܪܐ ܘܓܘ ܫܡܫܐ ܠܝܬܪ ܡܢ 82%، ܝܥܢܝ ܪܒܐ ܪܒܐ ܪܡ ܕܪܓܐ ܕܚܡܝܡܘܬܐ. ܗܕܟ ܒܠܟܐ ܕܫܕܪ ܚܡܝܡܘܬܐ ܐܦ ܓܘ ܦܢܝ̈ܬܐ ܛܠܠ̈ܐ ܠܐ ܦܝܕܐ ܐܢܫܐ ܕܝܬܒ ܬܡܐ، ܣܒܒ ܗܡ ܚܡܡܬܐ ܝܠܗ ܪܒܐ. ܒܘܬ ܕܐܗܐ ܡܟܢܝ ܝܥܝ̈ܬܐ ܒܐܢܝ ܦܢܝ̈ܬܐ ܠܥܒܕ ܒܪܝܙܘܬܐ. ܝܥܢܝ ܡܢ ܐܠܗܐ ܐܢܝ ܝܥܝ̈ܬܐ ܐܝܬܠܗܝ ܚܕ ܡܢܕܝ، ܫܘܡܗܐ ܟܘ ܗܪ ܓܘܗ ܒܓܢܗ ܝܬܢܐܝܬ، ܐܢܝ ܡܟܢܝ ܠܐܢܝ ܥܒܕ ܒܪܝܙܘܬܐ. ܡܢܕܝ ܩܕܡܝܐ، ܒܠܟܐ ܕܡܢܦܠܝ ܚܕܟܡܐ ܝܥܝ̈ܬܐ ܛܪܦܝܗܝ. ܐܝ ܚܕ ܡܢܕܝ ܡܢܦܠܝ ܛܪܦܐ ܕܝܗ ܬܡܐ، ܠܡܒܨܪܬܐ ܡܢ عملية ܕܪܨܢܐ، نطح، ܝܥܢܝ التبخر ܕܝܒܪܐ. ܐܝ ܚܕ. ܬܪܝ، ܚܕܟܡܐ ܥܕܢܐ ܕܡܟܣܝ ܛܪܦܝ ܐܢܝ ܝܥܝ̈ܬܐ ܛܒܩܐ ܡܠܚܝܐ. ܐܝܬ ܛܒܩܐ ܡܠܚܝܐ ܠܚܕܟܡܐ ܝܥܝ̈ܬܐ. ܡܐ ܝܠܗ ܢܝܫܐ ܡܢܗ؟ ܝܠܗ ܡܝܨܬܐ ܕܪܛܝܒܘܬܐ ܒܨܘܪܬܐ ܕܝܠܗ ܟܘ ܐܗܐ ܐܪܡܬܚܐ ܕܠܝܠܐ. ܒܠܝܠܐ ܦܝܫܐ ܪܒܐ ܩܪܬܐ، ܒܝܘܡܐ ܪܒܐ ܚܡܐ. ܡܐ ܐܢܘ ܩܪܬܐ ܝܠܗ ܒܠܝܠܐ ܚܕ ܓܗܐ ܒܪܝܐ ܪܛܝܒܘܬܐ. ܦܐ ܐܢܐ ܐܝ ܛܒܩܐ ܡܠܚܝܬܐ ܝܠܗ ܗܘ ܦܘܠܚܢܐ ܕܝܗ ܘܢܝܫܐ ܡܢܗ ܝܠܗ ܕܡܝܨܐ ܐܝ ܪܛܝܒܘܬܐ ܕܝܠܗ ܟܘ ܐܗܐ ܐܪ ܒܠܝܠܐ. ܐܝܬ ܬܡܐ ܝܥܝ̈ܬܐ ܡܟܣܝ ܛܪܦܝ ܛܒܩܐ ܫܡܥܝܐ ܢܘܩܛܐ ܕܐܪܒܥܐ، ܬܠܬܐ، ܒܚܠܛܐ. ܕܬܠܬܐ ܝܠܗ ܐܝܬ ܚܕܟܡܐ ܝܥܝ̈ܬܐ ܡܟܣܝ ܛܪܦܝ ܛܒܩܐ ܫܡܥܝܐ، طبقة شمعية. ܐܝ ܛܒܩܐ ܡܟܠܐ ܐܘ ܡܒܨܪ ܡܢ عملية ܕܪܨܢܐ. ܐܝ ܡܟܠܐ ܝܠܗ ܕܝܒܪܐ، ܝܥܢܝ ܗܘܕܢܬܐ ܓܘܗ. ܐܢܐ ܝܗܘܐ ܟܠ ܡܢܕܝ ܕܐܣܝܪ ܓܘ ܒܪܝܐ ܚܡܝܡܐ. ܕܐܙܚ ܠܒܪܝܐ ܩܪܝܪܐ. ܡܛܝ ܡܥܒܕܢܘܬܐ ܕܒܪܝܙܘܬܐ ܠܦܢܝ̈ܬܐ ܝܒܫܝ̈ܐ ܒܚܕܟܡܐ ܦܬܝܘܝ̈ܬܐ ܡܨܥܝ̈ܐ، ܛܦܣܢ ܐܗܐ ܦܢܝ̈ܬܐ ܒܪܝܙܐ ܓܘ ܦܢܝܬܐ ܕܐܝܟܐ ܝܠܗ ܦܪܣܝܢܐ. ܓܪܒܝܐ ܕܐܣܝܐ ܘܓܪܒܝܐ ܕܐܡܪܝܟܐ ܓܪܒܝܝܬܐ. ܗܝ ܕܝܠܗ ܒܘܫ ܪܘܝܚܐ ܡܘ ܟܠ ܕܐܢܝ ܦܢܝ̈ܬܐ. ܣܒܒ ܕܝܠܗ ܒܘܫ ܪܘܝܚܐ ܠܦܘܬ ܦܢܝ̈ܬܐ ܝܒܫܝ̈ܐ ܒܐܢܝ ܦܬܝܘܝ̈ܬܐ. إذن ܠܐܟܐ ܬܡܐ ܒܪܐ ܐܘܐ تعليل ܝܠܗ ܗܠܒܬ. ܡܛܝ ܡܥܒܕܢܘܬܐ ܕܒܪܝܙܘܬܐ ܠܦܢܝ̈ܬܐ ܝܒܫܝ̈ܐ ܒܚܕܟܡܐ ܦܬܝܘܝ̈ܬܐ ܡܨܥܝ̈ܐ، ܛܦܣܢ ܦܢܝ̈ܬܐ ܒܪܝܙܐ ܓܘ ܦܢܝ̈ܬܐ ܕܓܪܒܝܐ ܕܐܣܝܐ ܘܓܪܒܝܐ ܕܐܡܪܝܟܐ ܓܪܒܝܝܬܐ. ܦܘܢܝܐ ܗܝ ܕܝܠܗ ܒܘܫ ܪܘܝܚܐ ܠܦܘܬ ܦܢܝ̈ܬܐ ܝܒܫܝ̈ܐ ܒܐܢܝ ܦܬܝܘܝ̈ܬܐ. ܐܝܡܢ ܡܟܪܚ ܠܐܟܐ. ܫܒܘܩ ܡܢ ܕܐܝܐ ܦܝܫܠܗ ܚܫܝܒܐ ܥܠܬܐ ܕܒܪܙܬܐ ܕܐܢܝ ܦܢܝ̈ܬܐ ܟܪܟܬܝ ܒܪܡܘܝܬܐ. ܝܥܢܝ ܐܢܝ ܦܢܝ̈ܬܐ ܓܘ ܒܪܝܐ ܩܪܝܪܐ ܬܡܐ ܝܠܗ ܒܪܝܙܐ، ܡܣܒܒ ܦܝܫܠܗ ܟܪܝܟܐ ܒܪܡܘܝܬܐ ܥܠܝܐ. ܪܡܘܝܬܐ ܥܠܝܐ ܐܝ ܡܟܝ ܡܥܒܕܢܘܬܐ ܕܦܘܚܐ ܪܛܝܒܐ ܕܝܠܗ ܒܐܬܝܐ ܡܢ ܝܡܐ، ܩܕ ܡܛܝ ܐܠܝܗܝ ܘܡܨܠܝ ܡܛܪܐ ܕܝܗܝ ܓܘ ܕܐܢܝ ܦܢܝ̈ܬܐ ܒܪܝܐ ܩܪܝܪܐ. ܐܝܟܢܝܘܬܐ ܕܡܛܝܬܐ ܕܦܘܚܐ ܥܠܐ، ܗܘܝ ܦܘܚܐ ܒܪܝܙܐ ܦܠܛܐ ܕܢܚܬܬܐ ܓܘ ܕܗܝ ܦܢܝܬܐ. فإذن ܠܐܟܐ ܒܪܐ ܦܘܚܐ ܫܚܝܢܐ، ܣܒܒ ܐܢܝ ܦܢܝ̈ܬܐ ܝܠܗܝ ܐܢ ܦܢܝ̈ܬܐ ܕܣܩܒܠܝ ܐܘ ܕܩܒܠܝ، ܒܐܡܪܚ ܕܩܒܠܝ ܐܢܝ ܠܦ̈ܐ ܗܘܝܐ ܩܪܝܪ̈ܐ، ܠܦ̈ܐ ܗܘܝܐ ܩܪܝܪ̈ܐ. ܕܥܪܚ ܡܟܡܠܚ ܠܗ ܡܠܘܐܐ، ܒܣ ܥܒܕܚ ܠܗ ܚܕ ܡܢܕܝ، ܕܥܪܚ ܠܒܬܪܐ، ܠتعليل ܕܐܡܝܪܢ ܐܟܐ، علل، ܡܬܝ ܡܥܒܕܢܐ ܕܒܪܝܙܘܬܐ ܠܦܢܝܬܐ ܝܒܝܫܝܐ، ܚܕ ܦܢܝܬܐ ܡܚ ܦܢܝܬܐ ܕܓܪܒܝܐ ܕܐܣܝܐ ܘܓܪܒܝܐ ܕܐܡܪܝܟܐ ܓܪܒܝܬܐ. ܬܡܐ بالذات ܐܢܐ ܦܢܝܬܐ، نقطة ܩܕܡܝܬܐ ܦܘܢܝܐ، ܣܒܒ ܕܝܠܗ ܐܢܐ ܦܢܝܬܐ ܝܒܝܫܬܐ ܝܠܗ ܒܘܫ ܪܘܝܚܐ ܠܦܘܬ ܦܢܝܬܐ ܝܒܝܫܝܐ ܒܐܢܝ ܦܢܝܬܐ. ܝܠܗ مناطق ܪܘܝܚܐ ܝܠܗ، ܐܢ ܥܒܕܚ ܠܗ ܦܘܚܡܐ ܡܢ ܦܢܝܬܐ ܝܒܝܫܝܐ ܕܝܠܗ ܓܘ ܐܢܐ ܦܬܘܝܬܐ ܕܝܠܗ ܕܐܡܪܚ ܡܨܥܝܐ. نقطة ܬܪܝ، ܐܝܬ ܚܫܝܒܐ ܥܠܬܐ ܕܒܪܙܬܐ ܐܢܐ ܦܢܝܬܐ ܡܣܒܒ ܝܠܗ ܕܝܠܗ ܟܪܝܚܐ ܒܪܡܘܝܬܐ ܥܠܝܐ. ܘܐܢ ܪܡܘܝܬܐ ܝܠܗ ܐܢܝ ܡܟܝ ܡܥܒܕܢܘܬܐ ܕܦܘܚ̈ܐ ܪܛܝܒ̈ܐ ܕܝܠܗ ܒܐܬܝܐ ܐܠܗ ܡܢ ܝܡܐ، ܐܘܩܝܢܘܣܐ. ܡܢ ܗܕܟ، ܒܐܝܟܢܝܘܬܐ ܕܡܛܝܬܐ ܕܦܘܚ̈ܐ ܐܠܗ ܓܘ ܕܐܢܐ ܦܢܝܬܐ، حتى ܕܡܛܝ ܐܠܗ ܦܘܚ̈ܐ، ܗܘܝ ܦܘܚ̈ܐ ܒܪܝܙܐ. ܣܒܒ ܦܠܛܐ، نتيجة ܕܡܐ؟ ܕܢܚܬܝ. ܣܒܒ ܕܝܠܗ ܚܡܝܡܐ، ܣܒܒ ܕܝܢܚܬܝ ܡܢ ܡܢܫܝܬܐ ܕܐܪܥܐ، ܡܢ ܗܕܟ ܒܬ ܗܘܝ ܫܚܝܢܐ. نقطة ܕܬܠܬܐ، ܐܝܬ ܥܠܬܐ ܐܚܪܬܐ ܠܒܪܙܬܐ ܕܐܢܐ ܦܢܝܬܐ، ܝܠܗ ܦܢܝܬܐ ܕܩܒܠܝ ܠܦ̈ܐ، ܝܠܗ ܦܢܝܬܐ ܕܩܒܠܝ ܠܦ̈ܐ ܩܪܝܪ̈ܐ، ܢܚܘܬܐ. ܝܥܢܝ ܝܠܗ مناطق تستقبل التيارات الباردة. ܘܒܐܗܐ ܗܘܐ ܥܒܘܕܐ ܡܟܠܐ ܐܬܝܬܐ ܕܦܘܚ̈ܐ ܪܛܝܒ̈ܐ ܐܠܗ، ܡܢ ܗܕܟ ܠܐ ܫܒܩܝ ܕܡܛܝ ܦܘܚ̈ܐ ܩܪܝܪ̈ܐ ܐܢܐ ܦܢܝܬܐ. ܩܕ ܒܪܝܐ ܒܣ ܕܪܓܐ ܕܚܡܘܬܐ ܒܣܬܘܐ ܠܓܪܘܙܐ 0 ܡܐܝܐ، ܒܠܟܐ ܒܪܐ ܩܪܨܐ. ܝܥܢܝ ܐܟܐ ܒܠܟܐ ܒܪܐ صقيع ܠܐܪܥܐ، ܥܫܝ ܕܐܪܥܐ، ܘܒܠܟܐ ܗܡ ܒܪܝܐ ܦܠܬܐ ܕܬܠܓܐ ܒܚܕ ܓܗܐ ܩܪܨܐ. ܓܘ ܡܕܝܢܬܐ ܛܫܩܢܕ ܐܝܟ ܛܘܦܣܐ، ܕܝܠܗ ܐܪܫܟܝܬܐ ܕܐܘܙܒܟܣܬܢ. ܐܘܙܒܟܣܬܢ ܡܛܐ ܡܨܥܬ ܕܚܡܝܡܘܬܐ ܒܝܪܚܐ ܕܟܢܘܢ ܬܪܝܢܐ، ܒܝܪܚܐ ܕܚܕ ܡܛܐ ܠ1.3 ܓܠܘܙܐ، 1.3 ܓܠܘܙܐ، ܘܒܠܟܐ ܕܡܛܐ ܠ30 ܓܠܘܙܐ. ܐܢ ܒܚܕ ܓܗܐ ܣܠܐ ܕܪܓܐ ܕܚܡܝܡܘܬܐ. ܐܝܟܐ؟ ܐܝܡܢ؟ ܡܝ ܒܡܬܚܐ ܕܠܦ̈ܐ ܩܪܝܪ̈ܐ، تيارات باردة، ܐܬܝ ܓܘ ܕܐܢܐ ܦܢܝܬܐ، ܗܕܟ ܒܬ ܡܣܩ ܠܗ، ܒܬ ܡܨܐ ܕܪܓܐ ܕܚܡܝܡܘܬܐ ܠܗܕܟܐ ܪܩܡܐ. ܬܠܓܐ ܟܡܐ ܝܐܡܢܐ ܢܦܠܬܐ ܕܝܗ؟ ܐܡܢܐ ܡܬܚܐ ܕܢܦܠܬܐ ܕܬܠܓܐ ܝܠܗ 37 ܝܘܡܝ̈ܐ، 37 ܝܘܡܢ̈ܐ. ܘܒܠܟܐ ܕܒܪܝܐ ܐܢܐ ܢܦܠܬܐ ܕܬܠܓܐ ܓܘ ܦܢܝܬܐ ܕܐܣܝܐ ܡܨܥܝܬܐ، ܬܡܐ ܣܒܒ ܣܘܓܐ ܕܒܪܝܐ ܒܝܢ ܦܢܝܬܐ ܠܐ ܟܝܦܝ ܒܓܘܗ، ܠܐ ܟܪܚܝ ܒܝܗ، ܚܠܛܐ ܠܐ ܟܪܚܝ، ܟܪܚܝ ܡܕܪܣܚ ܠܗ. ܣܒܒ ܣܘܓܐ ܕܐܢܐ ܒܪܝܐ ܠܐ ܟܪܚܝ ܓܘܗ ܪܡܘܝܬܐ، ܐܘ المرتفعات ܕܐܡܪܝ ܠܗ. ܘܗܕܟ ܒܬ ܡܒܪܐ ܡܥܒܕ ܠܒܨܪܬܐ ܕܕܪܓܐ ܕܚܡܝܡܘܬܐ. ܕܪܓܐ ܕܚܡܝܡܘܬܐ ܒܨܪܐ، ܘܢܚܬܝ ܐܢܐ ܕܪܓܐ ܕܚܡܝܡܘܬܐ ܠܕܪܓܐ ܕܓܡܕܬܐ، ܝܥܢܝ تنزل إلى درجة الجماد. ܒܠܟܐ ܕܡܛܐ ܡܬܚܐ ܕܓܕܫܬܐ ܕܩܪܨܐ ܠ152 ܝܘܡܢ̈ܐ. ܒܪܝ صقيع ܡܛܐ ܠ152 ܝܘܡܢ̈ܐ، ܐܠܐ ܐܝܟ ܡܐ ܕܩܝܛܐ ܗܘܐ ܐܢܐ ܦܢܝܬܐ ܪܒܐ ܚܡܝܡܐ ܘܒܪܝܙܐ. ܐܢܐ ܦܢܝܬܐ ܕܝܠܗ ܩܪܝܪܐ ܦܝܫܝ ܓܘ ܩܝܛܐ، ܦܝܫܝ ܦܢܝܬܐ ܪܒܐ ܚܡܝܡܐ ܘܒܪܝܙܐ. ܡܬܝ ܕܪܓܐ ܕܚܡܝܡܘܬܐ ܠ43 ܡܐܝܐ، ܝܥܢܝ ܪܒܐ ܣܩܠܐ. ܕܐܟܝ ܕܝܠܗ ܓܘ ܡܨܥܬ ܕܐܣܝܐ. ܦܝܫܬܐ ܣܘܓܠܢܬܐ ܕܪܓܐ ܕܚܡܝܡܘܬܐ ܓܘ ܠܟܫܘܢ، ܓܘ ܐܝ ܚܕ ܡܕܝܢܬܐ ܓܘ ܡܨܥܬ ܕܐܣܝܐ، ܟܡ ܣܓܠܝܢ 48 ܡܐܝܐ. ܬܡܐ ܝܣܩܐ ܕܪܓܐ ܕܚܡܝܡܘܬܐ، ܐܝܬܢ ܚܕܟܡܐ ܥܒܘܕ̈ܐ. ܒܠܟܐ ܕܡܥܒܕܝ ܚܕܟܡܐ ܥܒܘܕ̈ܐ ܕܘܟܬܢܝ̈ܐ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ، ܚܕ ܨܦܝܘܬܐ ܕܐܪ. ܘܐܪܥܐ ܣܦܝܩܬܐ ܡܢ ܝܥܝܬܐ. ܐܢܐ ܬܪܝ ܡܢܕܝܢ̈ܐ ܐܝܒܢ ܕܐܡܪܚ ܠܗ. ܬܡܐ ܐܝܬ ܚܕܟܡܐ ܥܒܘܕ̈ܐ ܡܥܒܕܢܘܬܐ، ܝܥܢܝ ܡܗܝܪܝ، ܡܥܒܕܝ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܒܐܙܚ ܠܕܝܠܝܬܐ ܕܐܩܠܝܡܐ، ܡܘܙܓܐ ܓܘ ܐܩܠܝܡܐ ܒܪܝܙܐ. ܕܝܠܝܬܐ ܦܪܝܣܬܐ ܠܡܘܙܓܐ ܐܩܠܝܡܐ ܒܪܝܙܐ ܝܠܗ ܒܨܘܪܘܬܐ ܕܡܛܪܐ، ܘܪܝܡܬܐ ܕܕܪܓܐ ܕܚܡܝܡܘܬܐ، ܘܪܝܡܬܐ ܕܟܡܝܘܬܐ ܕܗܘܓܢܬܐ. ܐܢܐ ܬܠܬܐ ܡܢܕܝܢ̈ܐ ܐܢܢܩܝ̈ܐ ܝܠܗ ܓܘ ܐܩܠܝܡܐ ܒܪܝܙܐ. فإذن فإذن ܬܠܬܐ ܡܢܕܝܢ̈ܐ ܐܝܬܢ: ܒܨܘܪܘܬܐ ܕܡܛܪܚܐ، ܪܝܡܬܐ ܕܕܪܓܐ ܕܚܡܝܡܘܬܐ ܬܪܝ، ܘܪܝܡܬܐ ܕܟܡܝܘܬܐ ܕܗܘܓܢܬܐ ܕܬܠܬܐ. ܝܥܢܝ ܐܝܡܢ ܕܐܡܪܚ ܒܐܣܟܡܐ ܐܚܪܢܐ ܐܘ ܒܡܐܡܪܐ ܐܚܪܢܐ، ܡܘܙܓܐ ܒܪܝܙܐ ܝܠܗ ܗܘ ܕܙܝܕܐ ܓܘܗ ܟܡܝܘܬܐ ܕܗܘܓܢܬܐ ܥܠ ܡܛܪܬܐ. ܗܘܓܢܬܐ ܒܘܫ ܒܙܝܕܐ ܟܡܝܘܬܐ ܕܝܗ ܡܢ تساقط، ܡܢ ܡܛܪܬܐ. ܒܐܦ ܚܙܚ ܫܬܝܚܘܝܬ̈ܐ ܪܘܝܚܐ ܡܢ ܐܪܥܐ ܦܪܣ ܠܗ ܡܘܙܓܐ ܒܪܝܙܐ. ܣܗܡܐ ܓܘܪܐ ܡܢ ܫܬܝܚܘܝܬ̈ܐ ܕܐܪܥܐ ܟܐ ܦܪܣ ܓܘܗ ܗܘ ܣܗܡܐ ܒܪܝܙܐ. ܘܡܛܝܐ ܩܕ ܒܪܟܐ ܕܡܛܝܐ ܬܠܬܐ ܡܢ ܚܕ، ܬܠܬܐ ܡܢ ܚܕ، ܝܥܢܝ ثلثܐ ܕܫܛܚܐ ܕܐܪܥܐ. ثلثܐ ܕܫܛܚܐ ܕܐܪܥܐ ܝܠܗ ܦܢܝܬܐ، ܐܢܐ ܝܠܗ ܕܝܒܪܝ ܓܘܗ ܒܫܘܪܝܐ ܝܥܢܝ ܙܝܕܐ ܟܡܝܘܬܐ ܕܗܘܓܢܬܐ ܒܚܠܛܐ ܘܡܛܪܐ. ܡܢ ܗܕܟ ܡܛܝܐ ܕܪܓܐ ܡܘܙܓܐ ܒܪܝܙܐ، ܡܛܝܐ 3.1 ܡܢ ܫܛܚܐ ܕܝܒܫܐ. ܐܢܐ ܦܢܝܬܐ ܕܝܠܗ ܓܘܗ ܐܘܐ ܒܪܝܙܐ، ܐܘܐ ܡܘܙܓܐ ܒܪܝܙܐ، 3.1. ܚܕܟܡܐ ܒܨܘܝ̈ܐ ܟܐ ܡܕܥܪܝ ܥܠܬܐ ܕܒܪܙܬܐ ܕܐܢܝ ܐܩܠܝܡ̈ܐ ܪܒܐ ܡܠܘܐܐ، ܡܢܝܗܝ ܪܚܩܘܬܐ، ܒܪܚܩܘܝܬ̈ܐ ܓܘܪ̈ܐ ܡܢ ܝܡܐ. ܐܢܐ ܦܢܝܬܐ ܝܠܗ ܪܚܩܐ ܡܢ ܝܡܐ، ܐܝܡܢ ܕܥܒܪܚ ܠܩܡ ܚܕ. ܪܚܩܘܝܬ̈ܐ ܕܐܢܐ ܦܢܝܬܐ ܒܪܝܙܐ ܡܢ ܪܚܩܘܝܬ̈ܐ ܓܘܪ̈ܐ ܡܢ ܝܡܐ، ܠܐ ܡܛܝ ܒܡܥܒܕܢܘܬܐ ܕܐܢܝ ܝܡܐ. ܣܒܒ ܕܐܝ ܩܘܪܒܐ ܡܢ ܝܡܐ، ܒܕ ܐܬܝ ܦܘܚܐ، ܡܐ ܡܛܪܢܐ ܕܐܝ ܪܛܘܒܢܐ ܒܕ ܡܛܪܝ، ܒܕ ܐܬܝ ܡܛܪܢܐ ܦܢܝܬܐ. ܦܐ ܪܚܩܐ ܝܠܗ، ܡܢ ܗܕܟ ܒܐܡܪܐ ܠܐܟܐ ܠܐ ܡܛܝ ܡܥܒܕܢܘܬܐ ܕܐܢܝ ܦܘܚܐ ܐܠܝܗܝ. ܕܬܪܝ، ܣܘܓܐ ܕܐܢܝ ܦܢܝܬܐ ܢܦܠܝ ܓܘܝܐ ܕܝܒܝܫܬܐ. ܓܘܝܐ ܕܝܒܝܫܬܐ. ܡܢ ܗܕܟ ܡܐ ܕܥܪܨ ܠܗ ܡܢ ܦܘܚܐ ܡܢ ܡܛܪܢܐ ܝܠܗ ܪܒܐ ܒܨܘܪܐ. ܝܥܢܝ ܗܠ ܐܝܓܗ ܕܡܛܝ ܐܠܝܗܝ ܡܢ ܝܡܬ̈ܐ ܐܢܝ ܦܘܚܐ ܘܠܦ̈ܐ ܡܢ ܡܛܪܢܐ ܐܘ ܪܛܝܒܢܐ، ܪܒܐ ܟܐ ܡܡܓܠܝ ܘܟܐ ܬܠܩܝ ܗܠ ܐܝܓܗ ܕܡܛܝ ܠܐܟܐ. ܐܠܐ ܒܨܘܪܐ. ܕܠܐ ܫܒܩܝ ܒܩܝܡܬܐ ܕܙܪܥܬܐ ܐܘ ܚܝܘܬܐ ܥܕܬܢܝܬܐ ܥܬܝܪܬܐ ܠܐܟܐ. ܐܢܝ ܦܘܚܐ ܕܐܬܝ، ܡܢ ܡܛܪܢܐ ܕܐܬܝ، ܘܕܐܢܝ ܦܢܝܬܐ ܟܐ ܬܠܩܝ، ܡܢ ܗܕܟ ܠܐ ܫܒܩܝ ܕܩܝܡܝ ܙܪܥܬܐ ܐܘ ܗܘܝ ܚܝܘܬܐ ܙܪܥܬܢܝܬܐ. ܡܢܕܝ ܬܠܬܐ، ܐܝܬ ܦܢܝܬܐ ܐܘ ܐܝܬ ܦܢܝܬܐ ܐܚܪܢܐ ܡܢ ܐܢܝ ܐܩܠܝܡ̈ܐ ܟܪܟܝ ܒܝܗ ܪܡܘܝܬ̈ܐ ܕܟܠܝ ܒܪܩܘܒܠ ܪܚܫܝܬ̈ܐ ܕܦܘܚܐ. ܐܢܝ ܪܡܘܝܬ̈ܐ ܟܐ ܡܟܠܝ عادة مرتفعات، ܟܐ ܡܟܠܝ ܕܟܠܝ ܒܪܩܘܒܠ ܪܚܫܝܬ̈ܐ ܕܦܘܚܐ، ܝܥܢܝ ܟܠܝ ܒܪܩܘܒܠ ܕܐܢܝ ܪܚܫܝܬ̈ܐ ܕܦܘܚܐ. مسالك الرياح ܕܝܠܗ ܒܐܬܝܐ ܡܢ، ܐܘ ܡܫܝܒܐ ܡܢ ܡܪܙܐ، ܨܘܒ ܝܒܫܐ. ܐܢܝ ܪܡܘܝܬ̈ܐ ܟܠܝ ܒܪܩܘܒܠܝܗܝ، ܡܚܕܝ ܠܗ ܟܘܝܟܢܝܬܐ ܟܒܪܣܬܐ ܕܦܘܚܐ ܥܠ ܐܣܝܐ ܡܨܥܝܬܐ، ܒܥܠܬܐ ܕܡܐ؟ ܕܐܝܬܢܝ ܛܘܪ̈ܢܐ ܕܬܝܢ ܫܢ ܕܝܠܗܝ ܘܦܡܝܪ، ܛܘܪ̈ܢܐ ܕܬܝܢ ܫܢ ܘܦܡܝܪ ܕܝܠܗܝ ܓܘ ܓܪܒܝܐ ܕܨܝܢ ܘܗܢܕ. ܐܢܝ ܬܪܝ ܛܘܪ̈ܢܐ ܓܪܒܝܐ ܨܝܢ ܘܗܢܕ. ܣܒܒ ܐܢܝ ܬܪܝ ܠܐ ܫܒܩ ܠܗܝ ܕܥܠܐ ܦܘܚܐ ܪܛܝܒܐ ܐܬܝܢܐ ܡܢ ܐܘܩܝܢܘܣܐ ܐܛܠܣܝܐ، البرية، برية زنجارية، ܝܡܪܝ صحراء زنجارية. ܦܐ ܠܐ ܫܒܩ ܐܢܝ ܪܡܘܝܬ̈ܐ ܕܡܛܝ ܦܘܚܐ ܪܛܝܒܐ ܕܝܠܗ ܒܐܬܝܐ ܡܢ ܐܘܩܝܢܘܣܐ ܐܛܠܣܝܐ. ܐܢܝ ܬܪܝ ܛܘܪ̈ܢܐ. ܐܠܐ ܛܘܪܢܐ ܕܗܡܠܝܐ ܦܝܫܠܗ ܚܕ ܬܘܪܩܠܐ، ܚܕܐ ܡܙܥܒܬܐ ܕܦܘܚܐ ܫܘܚܠܦܝܐ ܪܛܝܒܐ ܕܝܠܗ ܒܐܬܝܐ ܡܢ ܐܘܩܝܢܘܣܐ ܗܢܕܘܝܐ. ܘܟܐ ܦܠܡܝ ܠܡܥܪܒܐ. ܝܥܢܝ ܠܐ ܫܒܩܝ ܐܢܝ ܛܘܪ̈ܢܐ ܕܡܛܝܐ ܐܢܝ ܠܦ̈ܐ ܡܢ ܐܘܩܝܢܘܣܐ ܗܢܕܘܝܐ ܘܗܕܟ ܟܐ ܦܠܡܝ ܨܘܒ ܡܥܪܒܐ. ܫܚܠܦܝ ܦܘܚܐ ܢܚܘܬܐ، ܡܥܒܕ ܦܢܝܬܐ ܒܪܝܙܐ ܐܝܟ ܒܪܝܐ ܣܢܕ ܘܬܪ ܘܒܠܘܓܣܬܢ ܓܘ ܓܪܒܝܐ ܡܥܪܒܐ ܕܝܒܫܬܐ ܗܢܕܝܬܐ. ܐܢܝ ܝܗܘܐ ܡܢ ܚܘܝܕܐ ܣܘܒܝܬܝܐ ܩܕܡܝܐ. ܦܐ ܡܢ ܗܕܟ ܟܡ ܫܚܠܦܐ ܦܘܚܐ، ܦܝܫܝ ܦܘܚܐ ܢܚܬܢ̈ܐ ܚܡܝܡ̈ܐ. ܐܦ ܬܪܩܠܝ ܪܡܘܝܬ̈ܐ ܡܕܢܚܝ̈ܐ، ܐܢ ܦܢܝܬܐ ܪܡܘܝܬ̈ܐ ܡܕܢܚܝ̈ܐ ܓܘ ܐܘܣܬܪܠܝܐ، ܟܐ ܬܪܩܠܝ ܙܥܒܬܐ ܕܦܘܚܐ ܝܡܢܝܐ ܡܕܢܚܝܐ، ܨܘܒ ܓܘܝܐ ܕܝܒܫܬܐ. ܐܢܝ ܪܡܘܝܬ̈ܐ ܠܐ ܫܒܩܝ ܕܐܬܝ ܗܡ ܦܘܚܐ ܪܛܝܒܢܐ. ܡܢ ܗܕܟ ܡܫܘܚܠܦ ܠܗ ܦܢܝܬܐ ܪܘܝܚܐ ܠܦܢܝܬܐ ܒܪܝܙܐ ܓܘܗ. ܫܒܘܩ ܡܢ ܥܒܘܕܐ ܥܒܝܪܐ، ܐܝܬ ܚܕܟܡܐ ܥܒܘܕܐ ܐܚܪܢܐ ܗܡ ܝܠܗ ܡܒܪܝ ܠܒܪܝܙܘܬܐ ܙܥܘܪܐ ܬܪܝܨܐ ܒܕܘܪܬܐ ܕܦܘܚܐ ܓܘܢܝܐ. ܝܥܢܝ ܐܟܐ ܝܠܗ ܐܣܝܪܐ ܓܘ ܕܘܪܬܐ ܕܦܘܚܐ، دورة الرياح. ܢܘܩܙܐ ܕܐܪܒܥܐ ܠܐܝܐ، ܢܘܩܙܐ ܕܐܪܒܥܐ، ܦܢܝܬܐ ܡܪ ܚܠܘܨܝܐ ܐܩܡܝܐ ܪܡܢܐ. ܐܪܨܐ ܦܢܝܬܐ ܠܒܪܙܐ ܐܩܡܝܐ. ܝܥܢܝ ܐܢܐ ܦܢܝܬܐ ܕܝܠܗ ܓܘܗ ܕܝܠܗ ܡܪ ܚܠܘܨܝܐ ܩܕܡܝܐ ܪܡܢܐ، ܗܕܟ ܥܒܪܐ ܓܘܗ ܐܘ ܡܥܪܣܐ ܐܝ ܦܢܝܬܐ ܠܒܪܙܐ ܩܕܡܝܐ. ܐܝܟ ܕܝܠܗ ܟܘ ܐܝܟܢܘܬܐ ܟܘ ܓܘܝܐ ܕܝܒܝܫܬܐ، داخل قارات ܐܝܡܢ ܟܘ ܣܬܘܐ. ܘܡܚܐ ܦܢܝܬܐ ܗܡ ܒܪܙܐ ܐܡܝܢܝܐ ܓܘ ܦܢܝܬܐ ܕܥܪܣܝ ܠܚܠܘܨܝܐ ܪܡܢܐ ܐܡܝܢܝܐ. ܗܡ ܩܕ ܒܪܝܐ ܕܐܢܐ ܦܢܝܬܐ ܕܗܘܐ ܓܘܗ ܝܘܫܢܐ ܐܡܝܢܝܐ ܐܘ ܒܪܝܙܝܘܬܐ ܐܡܝܢܝܬܐ، ܟܘ ܦܢܝܬܐ ܕܥܪܣܝ ܠܚܠܘܨܝܐ ܪܡܢܐ ܐܡܝܢܝܐ. ܕܗܘܐ ضغط مرتفع ܐܡܝܢܝ دائما ܗܘܐ ܓܘܗ، ܗܪ ܒܪܝܐ ܝܘܫܘܬܐ. ܐܝܟ ܕܝܠܗ ܟܘ ܐܝܟܢܘܬܐ ܟܘ ܒܪܝܐ ܓܘܪܬܐ ܟܘ ܐܦܪܝܩܝܐ، ܘܐܝܬܢ ܗܡ ܟܘ ܒܪܝܐ ܥܪܒܝܬܐ، ܘܐܬܐ ܓܘ ܐܡܪܝܟܐ ܬܝܡܢܝܬܐ، ܐܝܬܢ ܒܪܝܐ ܕܟܠܗܪܝ ܟܘ ܬܝܡܢ ܕܐܦܪܝܩܝܐ، ܘܒܪܝܐ ܓܘܪܬܐ ܕܐܘܣܬܪܠܝܐ. ܐܢܐ ܟܠܗ ܦܢܝܬܐ ܕܚܝܒܪܐ ܓܘܗ ܒܪܝܙܝܘܬܐ. ܐܠܐ ܐܝܬ ܦܢܝܬܐ ܒܪܝܙܐ ܩܘܪܒܐ ܡܢ ܡܪܙܐ ܝܡܝܐ، ܕܝܠܗ ܡܒܘܥܐ ܕܪܛܝܒܘܬܐ. المفروض ܦܢܝܬܐ ܕܝܗ ܡܪܙܐ ܕܝܡܝܐ، ܘܠܐ ܩܕ ܗܘܝ ܐܢܝ ܡܒܘܥܐ ܕܪܛܝܒܘܬܐ، ܐܠܐ ܦܢܝܬܐ ܒܪܝܙܐ ܗܘܝ. ܐܠܐ ܝܠܗ ܚܫܝܒܐ ܡܢ ܦܢܝܬܐ ܒܘܫ ܪܒܐ ܕܒܪܝܙܝܘܬܐ. ܦܢܝܬܐ ܒܘܫ ܪܒܐ ܕܒܪܝܙܝܘܬܐ. ܡܐ ܝܠܗ ܐܘ ܥܠܠ؟ ܐܝܬ ܦܢܝܬܐ ܒܪܝܙܐ ܩܘܪܒܐ ܡܢ ܡܪܙܐ ܕܝܡܝܐ، ܘܚܫܝܒܐ ܝܠܗ ܡܢ ܦܢܝܬܐ ܒܘܫ ܪܒܐ ܕܒܪܝܙܝܘܬܐ. ܐܝܟ ܕܝܠܗ ܟܘ ܓܙܪܝܬܐ ܕܟܘܢܘ، ܕܝܠܗ ܢܦܝܠܐ ܩܘܪܒܐ ܕܡܪܙܐ ܕܦܝܪܘ. ܩܘܪܒܐ ܕܡܪܙܐ ܕܦܝܪܘ، ܘܐܦ ܡܪܙܢܐ ܢܦܝܠܐ ܓܪܒܝܐ ܡܥܪܒܐ ܕܐܦܪܝܩܝܐ. ܐܢܐ ܦܢܝܬܐ ܒܨܪܝ ܓܘܗ ܡܛܪܐ ܫܬܝܬܐ ܡܢ 5 ܣܢܬܝܡ̈ܐ. ܫܬܝܬܐ ܡܢ 5 ܣܢܬܝܡ̈ܐ. ܡܐ ܝܠܗ جواب ܐܘ ܦܘܢܝܐ ܕܐܘܐ تعليل؟ ܬܡܝܠ ܐܢ ܦܢܝܬܐ ܩܘܪܒܐ ܕܡܪܙܢܐ ܗܘܐ ܒܪܝܙܐ، ܦܘܢܝܐ. ܥܠܬܐ ܕܒܪܙܐ ܕܐܢܐ ܦܢܝܬܐ ܡܥܪܒܝܐ ܡܢ ܡܪܙܢܐ ܝܠܗ ܦܠܛܐ ܕܙܝܥܬܐ ܕܠܦ̈ܐ ܝܡܝ̈ܐ ܩܪܝܪ̈ܐ، ܩܘܪܒܐ، قريبة ܡܢ ܕܐܢܐ ܡܪܙܢ̈ܐ. ܟܐ ܦܠܛܝ ܐܘ ܟܐ ܙܪܥܝ ܠܦ̈ܐ ܝܡܝ̈ܐ ܩܪܝܪ̈ܐ ܓܒ ܕܐܢܐ ܡܪܙܢ̈ܐ، ܘܝܠܗ ܦܠܛܐ، ܡܕ ܡܥܒܕ ܐܢܐ ܠܦ̈ܐ، ܡܕ ܡܥܒܕܝ ܥܠ ܘܬܐ ܕܪܛܝܒܘܬܐ ܓܘ ܦܘܚܐ. ܐܢܐ ܠܦ̈ܐ ܝܡܝ̈ܐ ܩܪܝܪ̈ܐ ܐܝܡܢ ܕܓܘܓܝ ܘܙܪܥܝ ܩܘܪܒܐ ܕܐܢܐ ܡܪܙܢ̈ܐ ܡܐ ܒܥܒܕܝ؟ ܟܐ ܒܪܝ ܥܒܕܝ ܠܘܬܐ ܕܪܛܝܒܘܬܐ ܓܘ ܦܘܚܐ، ܝܥܢܝ تكاثف ܒܪܐ ܓܘ رطوبة ܓܘ ܦܘܚܐ. ܘܟܐ ܢܦܠܬܐ ܕܡܛܪܐ ܒܪܝܐ تكاثف، ܦܝܫܝ ܥܝܒ̈ܐ ܩܡ ܘܢܦܠܝ ܡܛܪܐ ܩܡ ܕܡܛܝܬܐ ܠܐܢܐ ܡܪܙܢ̈ܐ. ܒܘܬ ܕܐܗܐ ܦܝܫܐ ܝܠܗ ܚܘܫܒܢܐ ܠܦ̈ܐ ܡܢ ܥܒܘܕ̈ܐ ܡܥܒܕܢ̈ܐ ܠܒܪܝܙܝܘܬܐ ܒܐܢܝ ܦܢܝܬܐ.